ເອົາ ພີ່ນ້ອງເອີຍ ເປີດພາບມາກະ ບ່າວພອນກໍໄດ້ມາຢູ່ທີ່ເຮືອນຊານທາງແມ່ລູກຫ້າ ພໍ່ລູກຫ້າເນາະ. ສະບາຍດີ. ສະບາຍດີອ້າຍ. ເຊິ່ງມາມື້ນີ້ກະຖືວ່າເຫັນເສົາມາສົ່ງເນາະ. ໂດຍ. ຮອດເຮືອນຮອດຊານເຂົາແລ້ວ ມື້ນີ້ໄດ້ຮັບແລ້ວເສົາມື້ນີ້. ງາມອີ່ຫຼີເນາະ. ໂດຍ. ຍາວຄັກເນາະພີ່ນ້ອງ ໜ້າຈະ 4 ແມັດ 5 ແມັດນີ້ແຫຼະໂດຍປະມານເນາະ. ໂດຍ. ໜ້າ 15 ງາມໆ ເກົ້າເສົາທັງເບິດເນາະ. ໂດຍ. ເປັນໃດໆທາງເຈົ້າ ເຫັນເສົາແລ້ວກໍເລີ່ມຕົ້ນດີໃຈ? ກໍດີໃຈຫຼາຍໆລະ. ບໍ່ແມ່ນວ່າເລີ່ມຕົ້ນດີໃຈເນາະ. ດີໃຈຫຼາຍ ໆ ເຫັນເສົາເຂົ້າມາແລ້ວພີ່ນ້ອງເອີຍ. ກະເປັນຜູ້ໃຫຍ່ໃຈດີທາງຊ່ອງບ່າວຫຼ້າເພິ່ນເນາະ. ໂດຍ. ແຕ່ວ່າອັນນີ້ນະຄືເລີ່ມຕົ້ນກ່ອນ. ໂດຍ. ກໍຄືເພິ່ນມີງົບປະມານນີ້ແຫຼະ ເພິ່ນກໍເລີຍຊື້ເສົາມາໄວ້. ໂດຍ. ແຕ່ວ່າຍັງຫຼາຍສິ່ງຫຼາຍຢ່າງນະ ບໍ່ແມ່ນທຳມະດາ. ໂດຍ. ຫຼາຍສິ່ງຫຼາຍຢ່າງ ບໍ່ວ່າຊິເປັນໄມ້ເສັ້ນຕົງ ຂ່າວຄື ລະນົງລະແນງ ໂອ້ ຫຼາຍສິ່ງຫຼາຍຢ່າງ ເພື່ອຈະໄດ້ເຮືອນຫຼັງໜຶ່ງເນາະ. ໂດຍ. ອັນນີ້ກໍຄືທາງຜູ້ໃຫຍ່ໃຈດີເພິ່ນສົມທົບເຂົ້າມາ ແບບວ່າ ແບບໄດ້ໂຕໃດກໍເອົາໂຕກ່ອນ ແບບໄດ້ຫຍັງກໍເອົາມາກ່ອນ ອີ່ຫຍັງປະມານນີ້ເນາະ. ໂດຍ. ເພິ່ນມາແຕ່ເຫິງເຕີບແລ້ວ ເພິ່ນກໍລົງໄດ້ປະມານຫ້າເສົາເນາະ ເພິ່ນກະເຊົາເມື່ອຍນະພີ່ນ້ອງ. ງາມເນາະ. ໂດຍ. ຍາວເລີຍພີ່ນ້ອງເອີຍ ຍາວຄັກ. ອັນນີ້ໜ້າຈະເປັນເຄື່ອງວິນ ເວລາລົດເພິ່ນຕິດລົມແລ້ວເພິ່ນກະ ອັນນ່າ ໃສ່ໄມ້ ແລ້ວກະໃສ່ເກຍເລກ 1 ແລ້ວກະເລັ່ງເນາະ ເວລາ ຫຼືວ່າດຶງໄມ້ດຶງຫຍັງ. ເປັນໃດ ກິນເຂົ້າກິນນ້ຳແລ້ວບໍ່? ກິນແລ້ວອ້າຍ. ໄດ້ຫຍັງກິນ? ກິນປອງ. ເຮັດຮົ້ວບໍ່? ໂດຍ. ກັນດິນເຈື່ອນ. ກັນດິນເຈື່ອນ ແລ້ວຊິຫາປີກໄມ້ມາໃສ່ບໍ່ບັດນີ້? ໂດຍ. ແມ່ນລະ ເຈື່ອນແນ່ນອນໄດ໋ນີ້. ແມ່ນ. ເວລາຝົນຕົກນີ້ ປີນີ້ນະ ຄືຈະໄຫຼລົງພີ້ເລີຍ. ໂດຍ. ດີລະທີ່ເຈົ້າຫາໄມ້ໃສ່ກັນ. ແຕ່ລະມື້ແຕ່ລະວັນກະທາງເພິ່ນກະບໍ່ໄດ້ເຮັດຫຍັງເນາະ. ໂດຍ. ກະເຮັດວຽກເຮັດງານຫັ້ນນະພີ່ນ້ອງ ບໍ່ໄດ້ຢຸດບໍ່ໄດ້ຢ່ອນ. ກະເຮັດໄປເລື້ອຍໆ. ກ້າກໍເລີ່ມຍາວແລ້ວ ອີກ 2 ອາທິດ 3 ອາທິດກໍໄດ້ດຳໄດ້ເນາະ. ໂດຍ. ບໍ່ມີນ້ຳ ໄດ້ຝົນບໍ່ຕົກນີ້. ບໍ່ມີນ້ຳເນາະ. ກ້ານີ້ຍາວໄວໄດ໋. ໄວ. ຍາວໄວ. ກໍຄືທາງແມ່ລູກຫ້ານີ້ເຮັດຕັ້ງແຕ່ເຂດນີ້ ເຂດທີ່ຜູ້ໃຈດີຊື້ໃຫ້ເພິ່ນນີ້ ແລ້ວກໍຂຶ້ນໄປປະມານ 10 ກວ່າໄຮ່ ຂຶ້ນໄປຮອດຫັ້ນນະພີ່ນ້ອງ. ຖ້າແມ່ນເພິ່ນມີຝຸ່ນໃສ່ກໍໄດ້ຢູ່ 10 ກວ່າສອບເນາະ. ໂດຍ. 10 20 14 15 ຖ້າບໍ່ມີຝຸ່ນໃສ່ກໍໄດ້ປະມານຫົກເຈັດສອບນີ້ແຫຼະ. ໂດຍ. ເສົາງາມດີເນາະ. ໂດຍ. ກໍດີໃຈຫຼາຍ ມີເສົາ ມີເສົາງາມໆ. ເສົາຫ້າຕົ້ນ ງາມໆ. ເສົາຊື່ ສອງ ສີ່ ຫ້າ ເກົ້າເສົາເນາະ. ໂດຍ. ເຮືອນເພິ່ນກະໜ້າຈະເຮັດເກົ້າເສົານີ້ແຫຼະ. ໂອ້ ມາບັດນີ້ກໍຖືວ່າຕັ້ງຂຶ້ນແຫຼະ. ໂດຍ. ຕັ້ງຂຶ້ນມື້ເຊົ້ານີ້ບໍ່ເອື້ອຍ? ໂດຍ. ນີ້ເດ້ ຕັ້ງເທເລີຂຶ້ນ. ໃຜຍໍຊ່ອຍ? ກໍສອງຄົນຜົວເມຍ. ສອງຄົນເຈົ້ານີ້? ໂດຍ. ອໍ ໂຕ ໜັກແທ້ໆເດ້ນີ້ນະ. ໜັກ ຈົນເກືອບບໍ່ໄຫວເດ້ ຊິຍໍມື້ຄືນ ມື້ເຊົ້ານີ້. ຫ້ອງລະ 2 ແມັດ. ໂດຍ. ກໍຄືຍັງບໍ່ພໍເນາະພີ່ນ້ອງ ເພິ່ນກໍລໍ ໂດຍ ລໍ ຍັງບໍ່ພໍຊ້ຳ. ເປັນໄດ້ຖ່ານຂາຍແລ້ວບໍ່? ຂາຍແລ້ວ. ຂາຍແລ້ວ. ຂາຍກໍບໍ່ໄດ້ ໄດ້ແຕ່ 5 ແສນ. 5 ແສນໜຶ່ງ. ໂດຍ. ໂອ້ ເພິ່ນມາຊື້ຮຽບຮ້ອຍ. ໂດຍ. ແລ້ວຊິລົງມືເລີຍບໍ່ບັດ? ອໍ ມື້ນີ້ນ້ອງຂ້ອຍຍັງບໍ່ວ່າງ ເຂົາຍັງໄປອັນນັ້ນຖຽງນາ. ມຸງຖຽງນາມື້ນີ້. ໜ້າຈະກໍມື້ອື່ນມື້ຮືນີ້ແລ້ວ ກໍໃກ້ໆນີ້ແຫຼະອ້າຍ. ອັນນີ້ບໍ່ໄດ້ບາກເລີຍບໍ່ ພໍ່ລຸງຫ້າ? ບາກ. ຕ້ອງຂຶ້ນໄປບາກຢ່າງເທິງ. ໂດຍ. ໝາຍເຖິງວ່າຢ້ານແທກບໍ່ເຊິ່ງກັນ ແລ້ວກໍໝາຍເຖິງວ່າໃຊ້ໄມ້ກາດແລ້ວຈັ່ງບາກເອົາຢູ່ເທິງ. ໂດຍ. ກໍລຳບາກໄດ້ບາກເອົາຢູ່ເທິງເນາະ. ກໍເອົາໄມ້ກາດນີ້ກໍ ກໍໄດ້ຄືກັນ ແນ່ຕົງແລ້ວກໍວັກ. ໂດຍ. ໂອ້ ທາງນ້ອງໆເພິ່ນຊ້ອມພື້ນເນາະ. ຕົ້ນນີ້ໜັກ ໄດ້ສອງຄົນເອົາຂຶ້ນຍາກ ສອງຄົນ. ຕົວນີ້ກໍສູງອີກ ສູງ ຕ້ອງໄດ້ຕັດອີກສູງ. ແລ້ວເອົາຫຍັງຕັດ ຖ້າມັນບໍ່ພໍດີ ຫຼືວ່າຂຸດເອົາບໍ່? ເອົາອັນນັ້ນ ເອົາສະຕິນນ້ອງ. ກໍໃສ່ນ້ຳມັນໃຫ້ເພິ່ນນັ້ນອ້າຍ. ໃສ່ນ້ຳມັນໃຫ້ເພິ່ນແລ້ວກໍເພິ່ນ ຊິ ຖ້າວ່າເຮົາແທກແລ້ວເຮົາບາກແລ້ວຈັ່ງຍົກຂຶ້ນກໍງ່າຍໄດ໋. ງ່າຍ. ຖ້າມີຈັກສະຕິນນະນະ ອັນນີ້ເຈົ້າບໍ່ມີຈັກເນາະ. ໂດຍ. ຍາກ. ຢາກຊິໄດ້ຈັກເອງກໍບໍ່ມີເນາະ ຂະຫຍັນໄປ ຖ້າມີຈັກເອງສະບາຍເນາະ. ໂດຍ. ຄັນມີ ເຈົ້າກໍປາດເປັນແລ້ວຫວາ ຄັນມີຈັກເອງ? ໜ້າຈະເປັນເນາະ ໜ້າຈະເປັນຢູ່ດອກ. ເຄີຍເນາະ. ໂດຍ. ເຮົາມີຂອງຕົວເອງບໍ່ຍາກເນາະ. ລຳບາກ ບໍ່ມີຈັກນີ້ກໍ ລຳບາກ ບໍ່ມີຈັກ. ວ່າຊິໃຫ້ເຂົາຕັດໃຫ້ ເຂົາກໍຕ້ອງວາງ ຈັ່ງເຂົາຊິຕັດໃຫ້. ບາງທີກໍບໍ່ເຕັມຕາມເຂົາຕັດໃຫ້. ສະບາຍດີນ້ອງໆ. ພາກັນເກັບຟືນບໍ່? ໂດຍ. ຟືນໄມ້ຕາຍມາດມັນກະລຸກບໍ່ ຫຼືວ່າເກັບໄວ້ດັງ? ບໍ່ ເອົາໄວ້ໃຫ້ມັນແຫ້ງກ່ອນ. ແລ້ວກໍຊິເກັບໄວ້ຢູ່ລຸ່ມນີ້ ຢ້ານຝົນມັນຕົກ. ຄືດັງໂຕມັນຕາຍກ່ອນເນາະ. ໂດຍ. ມັນແຫ້ງກ່ອນ ມັນຄ່ອຍແຫ້ງທີຫຼັງ. ດັງໄປນຳໂຕມັນແຫ້ງ. ອັນນີ້ຄືຮາງໄກ່ເພິ່ນ. ໂດຍ. ບໍ່ມີໄຮຂຶ້ນບໍ່? ບໍ່. ສອງ ສີ່ ຫົກ ເຈັດ ເຈັດຫາງ. ຖ້າວ່າລ້ຽງໄກ່ຫຼາຍໆ ຕ້ອງເຮັດຄອກໃຫຍ່ໆເນາະ. ໂດຍ. 2 ຄູນ 3 2 ຄູນ 2 ແມັດ ປະມານອັນນີ້ 18 19 ເດ້ ແລ້ວອັນນີ້ກໍໄກ່ກໍໝົດແບບໝົດຂາຍເນາະ ຈະເອົາໄວ້ແບບບໍ່ໄດ້ຫຼາຍ. ປົກກະຕິນີ້ 20 ປາຍແມ່ເດ້. 20 ປາຍແມ່ພຸ້ນ. ໂດຍ. ກໍບໍ່ມີແນວເກືອໃຫ້. ຢ່າງໜຶ່ງກໍບໍ່ມີແນວເກືອ ຫ້ຳກະແພງ ປາຍເຂົ້າກະແພງ. ສ່ວນຫຼາຍແທບຈະບໍ່ໄດ້ຄ່ອຍເກືອເນາະ. ໂດຍ. ປ່ອຍກິນທຳມະຊາດນີ້. ໂດຍ. ກໍຄືທາງເຈົ້າກໍຍາດວຽກເຮັດເນາະ. ໂດຍ. ເທິງອັນໃດຢາກເຮັດເຕົາແດ່ ເທິງອັນໃດຢາກເຮັດຮົ້ວອັນ ໂດຍ. ຮົ້ວກັນເປື້ອນດິນແດ່ ເກາະເຮືອນແດ່ ກະດຽວກະເບິດວຽກເນາະ ກໍບໍ່ເບິດດອກເນາະ ເຂົ້າໜ້ານາອີກ ດຳນາອີກ. ຄືສິ່ງທີ່ເຈົ້າເລັ່ງໆ ກໍຄືເລັ່ງເຮັດເຮືອນເນາະ. ໂດຍ. ໃຫ້ມັນສົມບູນແບບ. ໂດຍ. ຈະໄດ້ຝົນຊິຕົກ. ຫຼັງຈາກນັ້ນເລັ່ງເຮັດເຮືອນແລ້ວກະອາດຈະເລັ່ງເຮັດ ຕໍ່ໄປແບບນັ້ນ ກັນເຈື່ອນຕົວນີ້ນັ້ນນີ້. ໂດຍ. ກໍຄ່ອຍໆເຮັດໄປເລື້ອຍໆ ເລື້ອຍໆເນາະ. ກໍແລ້ວວ່າບໍ່ມີເວລາວ່າງນະ ແຕ່ລະມື້ ເຮັດນີ້ນີ້ ເຮັດນີ້ໜ້ອຍ ເຮັດນັ້ນໜ້ອຍ ຄ່ອຍໆໄປເລື້ອຍໆ. ເວລາເມື່ອຍກໍພັກຜ່ອນ. ແມ່ນແລ້ວ. ແລ້ວເມື່ອຍແລ້ວກໍເຮັດຕໍ່ ເຮັດວຽກຕົວເອງເນາະ. ໂດຍ. ແຕ່ວ່າ ວ່າຊິລົງຖ່ານລົງເຕົາກໍບໍ່ມີຟືນເນາະ. ຍັງບໍ່ມີຟືນ. ຖ້າມີຟືນນີ້ກໍເອົາລົງຖ່ານແລ້ວກໍຈູດໄວ້ ອັດໄວ້. ໂດຍ. ມາເຮັດວຽກຕົວນີ້ຕໍ່. ໂດຍ. ແຕ່ເພິ່ນເດ້ຊະ ທີ່ເພິ່ນຍັງບໍ່ທັນມີເວລາໄປຕັດບໍ່? ຍັງບໍ່ມີເວລາເພິ່ນກໍໄດ້. ອັນນີ້ກໍບໍ່ມີຈັກນີ້ແຫຼະ ວ່າອັນນັ້ນ ຖ້າມີຈັກກໍຕັດ ກໍຄົນໄປນຳ ກໍເຂົ້າໄປນຳ. ອັນນີ້ບໍ່ມີ ຈູດໄປນຳ ຈູດລໍຖ້າ. ໂດຍ. ເນາະ. ລຳບາກ ຖ້າເພິ່ນ ບໍ່ມີຈັກ ຈັກ ໃສ່ຈັກອ້າຍຂ້ອຍນີ້ກໍຈັກເພິ່ນກໍບໍ່ຄ່ອຍດີປານໃດເນາະ. ມັນຊື້ແຕ່ເຫິງແລ້ວເນາະ. ໂດຍ. ຖ້າໄດ້ຈັກໃໝ່ໆນີ້ກໍຄັກຢູ່. ໂດຍ. ປ່າໄມ້ບ້ານເຈົ້າຍັງຫຼາຍ ກໍຖືວ່າມີຈັກກໍຖືວ່າຄຸ້ມຢູ່ນະ. ໂດຍ. ແຕ່ກ່ອນບ່າວພອນກໍວ່າຢາກໄດ້ຈັກໃຫ້ພໍ່ເຄື່ອງໜຶ່ງ ສຸດທ້າຍມັນກໍບໍ່ໄດ້ຊ້ຳ ເພາະວ່າປ່າໄມ້ມັນເບິດກ່ອນ. ໂດຍ. ແຕ່ອັນນີ້ຄຸ້ມຢູ່ໄດ໋ ປ່າໄມ້ບ້ານເຈົ້າຍັງຫຼາຍ ຕັດຟືນຕັດຫຍັງເນາະ. ໂດຍ. ຫຼາຍຢູ່. ພໍໂອເຄຢູ່ ຕັດໄມ້ ຊອຍໄມ້ກໍໄດ້ ໄດ້ໝົດ. ຈັກໂຕນີ້ ເຮັດອີ່ຫຍັງກໍໄດ້ໝົດ. ນ້ອງໆພາກັນກິນເຂົ້າເບິດທຸກຄົນແລ້ວບໍ່? ກິນແລ້ວ ກິນໝົດແລ້ວ. ໄມ້ຊາດດັງໄຟກະລຸກບໍ່ ຖ້າມັນແຫ້ງ? ລຸກ. ລຸກເບິດເນາະ. ລຸກໝົດ. ຖ້າມັນແຫ້ງ ຖ້າມັນບໍ່ແຫ້ງນີ້ມັນບໍ່ຄ່ອຍລຸກປານໃດ ມັນມີແຕ່ຄວັນ. ໃສ່ໂຕພືດນາ ຕັ້ງສະຫຼັບໃສ່ ສະຫຼັບໃສ່ ມັນບໍ່ຄ່ອຍລຸກດອກ ມັນຍັງອັນນັ້ນ ໃຫ້ມັນແຫ້ງໆ ພຸ້ນແຫຼະ. ໂດຍ. ຍາມແລ້ງຈຶ່ງດັງ. ໂດຍ. ປະມານນັ້ນແຫຼະ. ນານສຸກໄດ້ດັງໄຟບໍ່ລຸກ. ແມ່ນແຫຼະ ມັນ ຂ້ອຍເຄີຍເຫັນຍາຍພໍ່ພອນສະໄໝກ່ອນ ລາວມັກນີ້ແຫຼະ ລາວກໍດັງຟືນແບບນີ້ແຫຼະ ລາວໜຶ້ງເຂົ້ານະ ເປັນຊົ່ວໂມງຈັ່ງຊິສຸກ ແບບມັນ ແບບຍາມຝົນຕົກຫັ້ນເດ້ ແລ້ວຕະລ່າງພັດຊື້ນແດ່. ໂດຍ. ແລ້ວບ່ອນລາວດັງໄຟນີ້ກະຄູໆ ນູນໆ ຂຶ້ນຫັ້ນນະ. ໂດຍ. ເພາະນ້ຳຖ້ວມເດ້. ໂດຍ. ຄວັນກຸບກຸບ ຄວັນອວຍອວຍ ກວ່າຈະສຸກ ໃຊ້ເປັນເວລາຊົ່ວໂມງ. ໂດຍ. ບາງທີໄຟບໍ່ສະໝ່ຳສະເໝີນີ້ ເຂົ້ານີ້ກໍບໍ່ຢາກສຸກຄັກເນາະ. ໂດຍ. ດຽວບ່ອນອ່ອນ ດຽວບ່ອນແຂງ ອີ່ຫຍັງປະມານນີ້. ມັນບໍ່ສະເໝີ. ບໍ່ສະເໝີ. ຊຸມເຈົ້າກໍມີລັກສະນະຄືກັນບໍ່ ເວລາຝົນຕົກ? ມີ. ຄືກັນນັ້ນແຫຼະ. ຈັກເວລາຊິປີ້ງຫຍັງກະຍາກ ມັນບໍ່ມີຖ່ານ. ແຕ່ຄັນວ່າມັນມີແບບຜືນມັນລໍໄວ້ແບບຫຼາຍໆ ແບບນີ້ກໍບໍ່ຍາກອີກເດ້. ໃສ່ຫຼາຍໆ ຜືນແລ້ວມັນຂຶ້ນນັ້ນກໍ ສຸກໄວຄືກັນ. ໄວ. ຖ້າຜືນແຫ້ງໆ ຫັ້ນເນາະ. ໂດຍ. ກວ່າອັນນັ້ນ ກວ່າເຕົາອັນນັ້ນເດ້. ເຕົາຖ່ານນັ້ນເນາະ ເຂົາດັງເຕົາຖ່ານນະ ມັນກໍຈະຊ້າໜ້ອຍ ແຕ່ອັນນີ້ກໍສະບາຍເໝືອນກັນເດ້ ກໍໃສ່ແບບໃສ່ຫຼາຍໆ ແລ້ວກໍໄປ ມັນລຸກ ແລ້ວມັນກໍໄໝ້ນະ ກໍສຸກເລີຍນະ. ແມ່ນ ຖ້າມັນລຸກສະໝ່ຳສະເໝີກໍສຸກໄວ. ໂດຍ. ຖ່ານລະຕ້ອງໃຊ້ເວລາໜຶ່ງ. ຕ້ອງໃຊ້ເວລາ ແຕ່ມັນຕິດແລ້ວກໍ ກໍສະບາຍ ກໍສະບາຍ ແຕ່ເຮົາໃສ່ຖ່ານນັ້ນແບບ ມັນຈະຊ້າໄປໜ້ອຍເນາະ ເຮົາກໍມີວຽກຫຼາຍ ແບບອັນນີ້ກໍຕິດໄວ້ແລ້ວກໍດັງໄວ້ແບບ ຊິໄປເຮັດອີ່ຫຍັງກໍເຮັດໄດ້ທຸກຢ່າງເນາະ ອັນນັ້ນກໍໄປໃສບໍ່ໄດ້ ກໍຕ້ອງນັ່ງລໍເບິ່ງເປົ່າ. ແມ່ນແຫຼະ. ອີ່ຫຍັງເນາະ. ຟືນນີ້ ບ່າວພອນກໍເຫັນຫຼາຍໝູ່ບ້ານໄດ໋ ທີ່ແບບວ່າບາງຄົນນີ້ເອົາໄວ້ໃນຕະລ່າງເຕັມຢູ່. ໂດຍ. ເຮືອນເພິ່ນສູງໆ ປະມານເຮືອນ 2 ແມັດ 3 ແມັດເດ້. ໂດຍ. ໄວ້ເຕັມ. ບ່າວພອນເຫັນຢູ່ບ້ານອັນນັ້ນເນາະພີ່ນ້ອງ ຟືນຫຼາຍ ຊ່ວງ 2 ຫາ 3 ປີ 3 ຫາ 4 ປີຂຶ້ນຫຼັງນະ ບ້ານທາງໄປບ້ານດົງໝາກແງວ ເມືອງອຸທຸມພອນ ປາດ ເຮືອນລາວສູງປະມານ 2 ແມັດກວ່າໆ ຟືນເຕັມຕະລ່າງ. ປາດ ໂດຍ ຫຼາຍອີ່ຫຼີ ລາວເກັບໄວ້ດັງເນາະ. ໂດຍ. ຫຼາຍຟືນເອົາໄວ້ດັງ. ບ້ານເຮົາແບບ ສະໄໝເຮົານີ້ແບບ ມັນມັກໃສ່ຟືນນີ້ເນາະ. ມັນຈະແບບຕົ້ມໜາກໄມ້ ມັນກໍສຸກໄວ ອີ່ຫຍັງເຮັດອີ່ຫຍັງກໍມັນສຸກໄວນະ ໃສ່ແບບຫຼາຍໆ ເອົາຖ່ານນະກໍໃສ່ເຕັມ ອັນນັ້ນກໍຍັງລໍອີກເດ້. ໃຊ້ເວລາ. ມັນໃຊ້ເວລາ. ບັດອັນລຸ້ນພໍ່ແມ່ຂ້ອຍພັດ ລາວບໍ່ໄດ້ເອົາໄດ້ຟືນແບບນີ້ ລາວເອົາແຕ່ຟືນໄມ້ຫຼອນໆ. ແຕ່ກີ້ ແຕ່ກີ້ແບບນັ້ນ. ແຕ່ກີ້ແບບນັ້ນບໍ່? ໂດຍ. ແຕ່ດຽວນີ້ເຮົາມັນຊິໝົດແລ້ວ ເຮົາຕ້ອງແບບ ແບບນີ້ກໍເອົາໄວ້. ເອົາໄວ້ ເວລາແຫ້ງແລ້ວກໍ ແຕ່ກີ້ນັ້ນຕ້ອງໄປເອົາໄມ້ຫຼອນ ໄປຕັດເອົາ ໄມ້ຫຼອນ ແລ້ວເອົາຟານ ເອົາຂວານສັບ. ໂດຍ. ເປັນລິ້ວເປັນລິ້ວຫັ້ນນະ. ໂດຍ. ແບບນັ້ນລະອ້າຍ ແຕ່ກີ້ເຮົາກໍເຄີຍເຮັດແບບນັ້ນແຫຼະ. ດຽວນີ້ແບບໄມ້ມັນຊິໝົດແລ້ວ ມັນຕ້ອງເອົາໃສ່ແບບນີ້. ອໍ ແຕ່ກ່ອນໄມ້ແຕ່ຫຼອນໆ ເນາະ. ໂດຍ. ຜ່າ ດຽວນີ້ ໂດຍ ເຂົາກໍຫ້າມຫ່ວງແຫຼະ ຂອງສົມມຸດດິນດອນຂອງເຂົາລະ ອັນນີ້ປາຍໄມ້ພວກເຮົາຊື້ຕົ້ນໄມ້ແລ້ວເຮົາເອົາໝົດປາຍ. ຄູ່ມື້ນີ້ເລີ່ມເປັນລາຄາຫຍັງ. ໂດຍ ເຖິງປ່າໄມ້ຫຼາຍກໍຈິງ ແຕ່ວ່າ ໂດຍ ເພິ່ນກໍຍັງຫວງຫ້າມກັນຢູ່ ຫວງຫ້າມ ເຂດຂອງໃຜຂອງລາວຫັ້ນນະພີ່ນ້ອງ. ແຕ່ກີ້ ນຳເຂົາເຈົ້າຈັ່ງຊິໄດ້. ເອົາກໍເອົາບໍ່ໄດ້ເດນີ້. ສົມມຸດວ່າເຮືອນເຈົ້າຊິຕັ້ງນີ້ ຕັ້ງປິ່ນໜ້າໄປທາງ ທາງບ້ານ ທາງຂະໜູນໃຫຍ່ເນາະ. ໂດຍ. ອໍ ແຕ່ວ່າເສັ້ນທາງບ້ານ ແກ້ງລີ ບ້ານແກ້ງລີນີ້ພາດໄປຊີ້ພີ່ນ້ອງ. ໂດຍ. ແຕ່ເພິ່ນນະຊິປິ່ນໄປທາງນັ້ນ. ເຫດຜົນທີ່ມັກປິ່ນໄປທາງນັ້ນ ເປັນເພາະອີ່ຫຍັງ ມັກປິ່ນໄປທາງນັ້ນ? ໜ້າທາງ. ໜ້າທາງ. ໂດຍ. ໜ້າທາງໄກໄດ້ປະມານ 1 ກິໂລ. ໃກ້ກໍ ຢາກແຍງທາງ. ໂດຍ. ອັນນີ້ຄືບໍ່ແຍງໂຕນີ້. ບໍ່. ທີ່ຈິງຕາມຫຼັກແລ້ວ ອັນນີ້ເປັນເສັ້ນທາງເດ້ນີ້. ແມ່ນແຫຼະ. ຈິງໆ ກໍປິ່ນໄປຊີ້ກໍໂອເຄກັນເອງ ກໍແລ້ວແຕ່ເພິ່ນນະພີ່ນ້ອງ ເພິ່ນຈະປິ່ນໄປທາງໃຫຍ່ພຸ້ນ. ໂດຍ. 1 ກິໂລຈາກນີ້ໄປຫາທາງໃຫຍ່. ໂດຍ. ເຊິ່ງເສັ້ນທາງນີ້ນະ ເສັ້ນທາງບ້ານປົງອາລາງ ຂຶ້ນເຊທະມວກນະພີ່ນ້ອງ ຂຶ້ນເຊທະມວກ. ເມືອງພີນ ເຊທະມວກ ເຊໂປນ ໄປຊາຍແດນຫວຽດ ໂດຍ ໄປໄດ້ເສັ້ນທາງນີ້. ໃນອະນາຄົດເພິ່ນຈະປູລາດຢາງ ອີກປະມານ 10 ປີ 15 ປີ 20 ປີຂ້າງໜ້າ ໜ້າຈະເປັນທາງຢາງນີ້. ອັນນີ້ໄລ່ເພື່ອອະນາຄົດນະ ໂດຍ ເປັນທາງຢາງແນ່ນອນ ແຕ່ກໍໃຊ້ເວລາຫຼາຍປີຢູ່. ຖ້າວ່າມີທາງຢາງຕັດໄປຮອດອັນເມືອງພີນ ເຊປົງເຊໂປນ ຊາຍແດນຫວຽດນີ້ກໍງ່າຍໄດ໋. ໂດຍ ກໍຊິແລ່ນລົດ ແລ່ນລັດ ໄວ ໄວ. ຖ້າວ່າທາງສະດວກສະບາຍ ໄປໃສກໍງ່າຍໆ ງ່າຍ ແລ່ນ ໂດຍ ແປັບດຽວ ນີ້ນະ ໂດຍ ທາງຍາກນີ້ເຫິງ ເຫິງ ໄປຊ້າ. ຄືແບບນີ້ແຫຼະ ຄືບ່າວພອນນີ້ ສົມມຸດວ່າຊິໄປບ້ານກະທອງເຊ ບ້ານອ້າຍໝື່ນນີ້ ໃຊ້ເວລາຊົ່ວໂມງກວ່າ ໆ ບ້ານນັ້ນ ທາງບໍ່ຄ່ອຍດີ ມັນບໍ່ດີ ມັນບໍ່ງາມເນາະ. ຖ້າທາງງາມໆນີ້ ອັນນີ້ ແປັບດຽວໄດ໋ ແປັບດຽວ 30 ນາທີ. ອັນນີ້ຝົນບໍ່ຕົກ ຄັນຝົນຕົກນັ້ນແຮ່ງເຂົ້າບໍ່ໄດ້ ບ້ານເພິ່ນນະ. ເຈີຝົນຕົກແຮງກະເຕັກ ໂດຍ ປະເລດເປດປາດ. ຖ້າວ່າຍາມແລ້ງກໍຍັງພໍທ່ຽວຢູ່ ໂດຍ. ລະຫວ່າງຍາມແລ້ງກັບຍາມຝົນ ບ່າວພອນເລືອກເອົາ ຍາມແລ້ງຫວາ? ຍາມແລ້ງ ສະເພາະໃນການເດີນທາງ ໂດຍ. ຖ້າວ່າປະເທດລາວນີ້ທາງງາມນີ້ ບ່າວພອນເລືອກຍາມຝົນ. ແມ່ນແຫຼະ. ອັນນີ້ຄືມັນເລືອກບໍ່ໄດ້ ຍາມຝົນກໍມັນໄປສະດວກ. ສະອອນແຕ່ບ້ານເມືອງເພິ່ນມີທາງງາມໆ ອັນນັ້ນ ໂດຍ ສະບາຍເລີຍ ແລ່ນລົດກໍບໍ່ໄດ້ເພໄວໄດ໋. ໂດຍ ໂດຍ. ອັນນີ້ ໂອ້ຍ ເພໄວລົດ ເພໄວ ລົດຢູ່ຝັ່ງລາວນີ້ ຊ່ວງລົງຊ່ວງລ່າງນີ້ໄປເບິດ ພວກລຸງໆມານີ້ເຄື່ອນຍ້າຍໄປເບິດ ໄປດົງ ໂດຍ. ລົດມໍເຕີຊົງມໍເຕີໄຊ ລົດອີໂຕະອີແຕນກໍຄືກັນ ໂດຍ. ມັນບືນອີ່ຫຼີ ລົດໃຊ້ງານໜັກໃນທາງບໍ່ງາມ. ເຫັນເສົາແລ້ວເນາະ ໂດຍ. ກໍດີໃຈຂຶ້ນແລ້ວ ດີໃຈແລ້ວ ກໍດີໃຈ. ເກົ້າເສົາພີ່ນ້ອງເອີຍ ໂດຍ. ແຕ່ວ່າເຮືອນຂອງເພິ່ນກໍບໍ່ຮູ້ວ່າຊິໄປຮອດໃສເນາະ ໂດຍ. ເພາະວ່າອັນນີ້ກໍເງິນສົມທົບ ຜູ້ໃຫຍ່ໃຈດີທາງຊ່ອງບ່າວຫຼ້າເພິ່ນສົມທົບເຂົ້າມາເປັນບາງສ່ວນພີ່ນ້ອງ ໂດຍ. ໂດຍ. ກໍຍັງຫຼາຍໆຢ່າງຢູ່ ບໍ່ແມ່ນວ່າຊິອັນນັ້ນເນາະ ໂດຍ. ຫຼາຍສິ່ງຫຼາຍຢ່າງ ເພາະວ່າກວ່າຈະໄດ້ເຮືອນຫຼັງໜຶ່ງນີ້ໃຊ້ເວລາ ບໍ່ແມ່ນວ່າໃຊ້ເວລາ ໃຊ້ເງິນນີ້ຫຼາຍເດ້ພີ່ນ້ອງ. ຄືເຮືອນແຕ່ລະຫຼັງນີ້ກະ ຜູ້ໃຈບຸນເພິ່ນຊ່ອຍກະ ບາງຄົນເພິ່ນກະຊ່ອຍ ບາງຄົນເພິ່ນກະສົມທົບເຂົ້າມາຜູ້ລະເລັກຜູ້ລະນ້ອຍ ບໍ່ແມ່ນງ່າຍ. ເຮືອນຫຼັງໜຶ່ງກະໃຊ້ງົບຢູ່ແສນກວ່າບາດ ປະມານນັ້ນ 150,000 160,000 170,000 180,000 ແລ້ວແຕ່ຫຼັງນ້ອຍຫຼັງໃຫຍ່ ຖືວ່າບໍ່ແມ່ນທຳມະດາ. ເຈົ້າກະບໍ່ເຄີຍໄດ້ແຫຼະເນາະ ເຮືອນຫຼັງໃໝ່. ບໍ່ ບໍ່ເຄີຍໄດ້ ແຕ່ໄດ້ສ່ຳນີ້ກໍຍັງດີໃຈ. ອັນນີ້ກໍເຫັນເສົາກໍດີໃຈຫຼາຍໆແລ້ວແຫຼະ. ເຮົາບໍ່ເຄີຍມີເນາະ ໂດຍ ໂດຍ. ໃນຊີວິດ ມີແຕ່ວ່າລໍແຕ່ລູກໄປຫາເງິນ ໂດຍ ບອກ ໂດຍ. ເພື່ອລູກຊິໃຫຍ່ເນາະ ໂດຍ. ບໍ່ຄືແມ່ແຫຼງ ແມ່ແຫຼງເດ້ ໂດຍ. ລາວໄດ້ໂດຍອີແຕນແລະແມ່ແຫຼງ ໄດ້ເອົາລູກສາວ 40 ກວ່າລ້ານ 50 ລົດອີແຕນຂອງລາວນະ ໂດຍ. ກໍບຸນວາສະໜາຂອງລາວນະ ກໍ ລູກສາວລາວສອງຄົນ ດີແຫຼະລາວໄດ້ ແຕ່ວ່າເຮືອນກໍມີຜູ້ໃຫຍ່ໃຈບຸນຊ່ອຍ ໂດຍ. ໂດຍ. ຜູ້ໃຫຍ່ໃຈບຸນທາງປະເທດໄທແດ່ ຕ່າງປະເທດ ສ່ວນຫຼາຍທາງປະເທດໄທຫຼາຍ ໂດຍ ສຳລັບເຮືອນແມ່ເລັງເນາະ ໂດຍ. ໂດຍ. ດິນນີ້ກໍ 50 ລ້ານ ຜູ້ໃດຊື້ດິນນັ້ນນະ ໂດຍ ບັດນີ້ເຮືອນອີກ ບໍ່ແມ່ນງ່າຍ ກະຜູ້ໃຈບຸນເພິ່ນຊ່ອຍ ຂອບຄຸນຫຼາຍໆທ່ານນັ້ນເນາະ ທີ່ຊ່ອຍເຮືອນແມ່ເລັງ ໂດຍ ແລ້ວກໍຫຼາຍໆທ່ານແດ່ ກໍຄືທາງນີ້ແຫຼະ ຄອບຄົວພໍ່ລູກຫ້າກະຂອບຄຸນຄືກັນເນາະພີ່ນ້ອງ ທີ່ຊ່ອຍເພິ່ນເຂົ້າມາເນາະ ໂດຍ ເລີ່ມແລກກະຂອງຢູ່ຂອງກິນ ເຂົ້າສານເນາະ ໂດຍ. ເຂົ້າສານນັ້ນນີ້ ສັງກະສົງກະສີ ໂດຍ. ໄຟນັ້ນນີ້ ເຄື່ອງປຸງອາຫານ ໂດຍ. ແລ້ວກະທີ່ດິນແຫຼະ ຈຸດໜັກໆ ທີ່ດິນນີ້ 20 ລ້ານເນາະ ໂດຍ. 20 ລ້ານໄດ້ຊື້ລຽບຮ້ອຍແລ້ວ ທີ່ດິນນຳພີ່ນ້ອງ ເພິ່ນກໍມີທີ່ດິນເປັນຂອງຕົວເອງ ກໍຖືວ່າອົບອຸ່ນແດ່ເນາະ ໂດຍ ຢູ່ດິນຕົວເອງ ກໍດີໃຈ. ສົມມຸດວ່າບໍ່ໄດ້ກໍໄດ້ດິນຕົວເອງຢູ່ ແລ້ວກໍຢູ່ກະທ່ອມກະແທ່ມ ກໍ ກໍຍັງດີ ເຮົາສະບາຍໃຈເນາະ ໂດຍ. ແຕ່ວ່າຊ່າງລົດອີແຕນກໍບໍ່ພອນໃຫ້ເພິ່ນມາພີ້ ເພິ່ນຍັງບໍ່ວ່າງເນາະ ໂດຍ. ຢາກໃຫ້ເພິ່ນສະຫຼຸບເລື່ອງລາຄາເທົ່າໃດນະ ເພາະວ່າຊິໄດ້ຊິຈ່າຍເງິນເພິ່ນ ໂດຍ. ເພິ່ນກໍຍັງບໍ່ວ່າງ ມື້ວານນີ້ກໍຊວນເພິ່ນມາພີ້ ເພິ່ນກໍຍັງ ວ່າ ກໍດຽວເພິ່ນມາພຸ້ນແຫຼະ ຈັ່ງເຫັນກັນໃນຄລິບເນາະພີ່ນ້ອງ. ມື້ນີ້ແດດແຮງເນາະ ໂດຍ. ແຮງ ແຮງແຕ່ເຊົ້າເລີຍມື້ນີ້. ຕອນນີ້ເປັນເວລາ 9 ໂມງກວ່າໆນະພີ່ນ້ອງ ແດດຮ້ອນໆ ມື້ນີ້ທ້ອງຟ້າບໍ່ໄດ້ມີຮອດກ້ອນເມກເລີຍເດ້. ທ້ອງຟ້າເປັນສີຟ້າຈິງໆ ເບິ່ງແດ່ ເປັນໃດເຫັດຮ້ອນ ອອກຢູ່ບໍ່? ຍັງບໍ່ໄດ້ໄປຫາ ໜ້າຈະບໍ່ໄດ້ອອກເນາະ. ເຫັດນີ້ກໍເກີດຈາກສະພາບແວດລ້ອມ ຖ້າຝົນຕົກດີກໍເຫັດອອກໄດ໋. ໂດຍ. ອັນນີ້ມັນຂາດໆເຂີນໆ ມັນກໍຍາກ. ຖ້າມັນອອກມາແລ້ວມັນກໍຈະກະດ້າງເນາະ ມັນຊິຫ່ຽວ ຫ່ຽວໆ ໂດຍ. ຖ້າຝົນຕົກຊຸ່ມຊື່ນມັນຊິອອກແບບອວບໆເລີຍແຫຼະເຫັດ. ໂດຍ. ແມ່ນນະ. ຕາມອາກາດຝົນນີ້ແຫຼະ. ຝົນກໍຕ້ອງລໍ ບາງຄົນຫັ້ນລໍດຳນາຢູ່ແລ້ວຕອນນີ້. ໂດຍ. ລໍຖ້າຝົນວ່າຊັ້ນຊະ. ໂດຍ. ທີ່ຈິງກ້າເພິ່ນນະພໍດຳແລ້ວ ບາງຄົນ ຖ້າໄດ້ດຳນະ. ເຂດແຖວນີ້ເພິ່ນຍັງດຳນາ ຍັງດຳນາເນາະ. ໂດຍ. ໂດຍ. ເຂດແຖວບ້ານພໍນັ້ນເລີ່ມເພິ່ນຈະປັບປ່ຽນເຮັດນາຍຸກໃໝ່ແລ້ວເດ້. ແມ່ນແຫຼະ. ແຕ່ກ່ອນ 10 ປີຂຶ້ນຫຼັງກໍແບບທາງເຂດນີ້ແຫຼະ ແຖວບ້ານບ່າວພອນ. ໂດຍ. ປັດຈຸບັນນີ້ເພິ່ນເມື່ອຍ ເພິ່ນຂີ້ຄ້ານກັນແຫຼະ ເມື່ອຍກັບການເຮັດນາແຫຼະ. ໂດຍ. ລຳບາກໄດ໋ ເຮັດນາລຳບາກທີ່ສຸດ. ໜ້າຈະລຳບາກອັນດັບໜຶ່ງໃນເລື່ອງເຮັດນາ ສອງມາກໍ ໂດຍ ຊາວສວນ ອີ່ຫຍັງປະມານນີ້ລະວະ. ໂດຍ. ຊາວກະຊົງກະເສດ ກະແຖວບ້ານຂ້ອຍກະເລີ່ມປັບປ່ຽນຍຸກໃໝ່ແລ້ວ ເລີ່ມຢາດ ເລີ່ມຢອດ ຢອດນະ. ແຕ່ກີ້ຫາຫວ່ານ ດຽວນີ້ເລີ່ມຢອດກັນແລ້ວ. ຢອດນີ້ເອົາລົດໄຖບໍ່? ລົດໄຖ ແລ້ວກໍມີເຄື່ອງຢອດ. ໂດຍ. ເຄື່ອງມັນ ແຕ່ ນາຫຼາຍກໍຢອດໄດ້ຢູ່. ແຕ່ປັດຈຸບັນນີ້ເຄື່ອງຢອດທີ່ທັນສະໄໝກໍເລີ່ມປັບປ່ຽນແລ້ວໄດ໋. ແມ່ນ. ກໍຄືເຮົາດຳນີ້ຢອດເປັນຈຸດ ເປັນຈຸດ ເປັນຈຸດໄປໄດ໋. ໂດຍ. ແຕ່ກີ້ເຄື່ອງຢອດມັນຈະຍາວໆໄປເນາະ. ໂດຍ. ເປັນຄອງໄປ ແຕ່ນີ້ເປັນແບບຄືເຮົາດຳແລ້ວ. ຖືວ່າຜູ້ຜະລິດເຄື່ອງຢອດກໍຖືວ່າປັບປ່ຽນໄປຕາມການເວລາຄືກັນ. ໂດຍ. ເຄື່ອງຢອດກໍລາຄາເລີ່ມຕົ້ນຢູ່ຝັ່ງລາວກໍ 6-7 ພັນບາດພຸ້ນໄດ໋. ໂດຍ. ຖ້າໂຕດີໆນີ້ກໍ 7-8-9 ພັນ ອີ່ຫຍັງປະມານນີ້ ເຄື່ອງຢອດກໍໄດ້ ກໍງ່າຍໄດ໋. ໂດຍ. ແຕ່ວ່າເພິ່ນກໍຊິໃຊ້ຄຸມຫຍ້າໄວ້ກ່ອນຕອນແລກ. ໂດຍ. ຫຍ້າກໍຊິບໍ່ເກີດ ເຂົ້າກໍຊິເກີດຢ່າງດຽວ. ໂດຍ. ເລີ່ມເຮັດສະໄໝໃໝ່ແລ້ວທາງບ້ານຂ້ອຍກໍໄດ້. ໂດຍ. ເພາະວ່າເພິ່ນເມື່ອຍກັນແລ້ວເດ້. ແມ່ນ. ເມື່ອຍມາທັງຊີວິດເຮັດນານະ. ເມື່ອຍ ເມື່ອຍອີ່ຫຼີ. ຄືບາງຄົນເພິ່ນກໍຍັງບໍ່ທັນໄດ້ປ່ອຍວາງ ແຖວບ້ານບ່າວພອນກໍໄດ້ ຍັງດຳກໍມີ. ໂດຍ. ຄົນອັນລຸ້ນເກົ່າໆຫັ້ນເດ້. ໂດຍ. ແບບວ່າຕົວເອງນີ້ບໍ່ໄດ້ແຂງແຮງ ກໍຍັງຢາກເຮັດນາ ໄດ້ 100 ແມ່ນ 200 ກະສອບ ຍັງບືນເຮັດນາ ປາໂຕ. ແຕ່ວ່າຄົນໃດທີ່ເຂົາເຈົ້າມີຄວາມຄິດທີ່ລູກເຕົ້າເຂົາບອກສອນນີ້ ເພິ່ນກໍປັບປ່ຽນໄດ້. ໂດຍ. ຢ່າງເຊັ່ນພາຍໃນຄອບຄົວບ່າວພອນຄືກັນ ແຕ່ກ່ອນມັກເຮັດນາຕະຫຼອດ ຢ້ານບໍ່ກຸ້ມລູກກຸ້ມເຕົ້າ. ແມ່ນ. ບັດພໍລູກໃຫຍ່ໄປຫາເງິນແລ້ວ ແລ້ວກໍລູກບອກວ່າໃຫ້ປັບປ່ຽນການເຮັດນາ ໂດຍ ໃຫ້ເຮັດພໍໄດ້ກິນນະ. ໂດຍ. ແລ້ວກໍເລີຍປັບປ່ຽນ ດຳເອົາແຄ່ 3-4 ໄຮ່ ໄຮ່ໃຫຍ່ໆ. ໂດຍ. ລົງຫັ້ນຫວ່ານເບິດ ຈາກເຄີຍໄດ້ 100 ປາຍ ຖ້າເຮົາຢອດກໍໄດ້ຢູ່ປະມານ 70-80. ປະມານນັ້ນ ບໍ່ໄດ້ຫຼາຍ. ມາກມານີ້ທີ່ໄດ້ຫຼາຍນີ້ດຳເອົາຫຼາຍ. ແມ່ນ ດຳເອົາແຫຼະ ແຕ່ວ່າ ດຳນີ້ຫຼາຍເດ້. ແຕ່ວ່າເພິ່ນປ່ຽນກົນລະຍຸດໃໝ່ແລ້ວ. ໂດຍ. ເພິ່ນເມື່ອຍ ເມື່ອຍ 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 ການເຮັດນາລຳບາກ. ໂດຍ. ລຳບາກອີ່ຫຼີອະຫຼໍເນາະ. ໂດຍ. ແຕ່ຫຼາຍຄົນແລ້ວ ແຖວບ້ານບ່າວພອນກໍເລີຍເລີ່ມປ່ຽນເຮັດເຂົ້າຢອດເຂົ້າຫຍັງໄປ. ໂດຍ. ແຕ່ກີ້ຫັ້ນລູກເຕົ້າຍັງນ້ອຍແບບຊຸມເຈົ້ານີ້ແຫຼະ ເພິ່ນກໍເລີຍບືນຫັ້ນນະ. ໂດຍ. ບັດນີ້ພໍລູກໃຫຍ່ ເຂົາຫາເງິນຫາຄຳແລ້ວ ເພິ່ນກໍປ່ຽນໄປຕາມການເວລາ. ໂດຍ. ເວລາຈະພິສູດການປັບປ່ຽນເອງດອກເນາະ. ໂດຍ. ຖ້າຊິໃຫ້ເຮົາພິສູດແບບປຸບປັບກໍບໍ່ໄດ້. ໂດຍ. ຕ້ອງໄປຕາມການເວລາ ອີ່ຫຍັງປະມານນີ້. ໂດຍ. ໄດ້ພີ່ນ້ອງເອີຍ ບໍ່ແມ່ນວ່າທຳມະດາໄດ໋ ອີ່ຫຍັງກໍຕາມແຕ່ມັນຈະປັບປ່ຽນໄປ ຄ່ອຍໆປ່ຽນໄປເລື້ອຍໆຫັ້ນແຫຼະ. ໂດຍ. ຕາມປີຕາມອັນນັ້ນ. ແມ່ນ. ເອົາລະ ສຳລັບຄລິບນີ້ທາງບ່າວພອນກໍຊິໄດ້ຂໍໂຕຈົບຄລິບພຽງສ່ຳນີ້ກ່ອນເດີ. ໂດຍ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ. ໂດຍ. ມາອັບດົງອັບເດດ ໂດຍ ຊີວິດປະຈຳວັນຫຼັກໆນີ້ກໍນີ້ແຫຼະ. ໂດຍ. ອັບເດດເສົາມາແລ້ວ. ໂດຍ. ເກົ້າຕົ້ນເນາະ. ໂດຍ. ໂດຍ. ກໍດີໃຈນຳເດີ. ໂດຍ. ກໍດີໃຈ ເຮົາກໍດີໃຈຫຼາຍໆແລ້ວນີ້. ບໍ່ເຄີຍໄດ້ເນາະ. ໄດ້ ດີໃຈເລີຍ. ບໍ່ເຄີຍໄດ້ ບໍ່ເຄີຍມີ ບໍ່ເຄີຍເຫັນ ເພິ່ນພາກໍເຫັນມື້ນີ້ ໄດ້ມື້ນີ້ ກໍດີໃຈຫຼາຍໆເນາະ. ແຕ່ລະວັນມັນບໍ່ໄດ້ແບບນີ້ ນີ້ກໍດີໃຈແລ້ວ. ສູ້ກັບການທີ່ເຮົາອຶດເຂົ້ານະ ຍາກເດ້. ຍາກ ມັນຊິ ແບບມັນວຸ່ນວາຍ ແບບມັນກ່ຽວຂ້ອງແບບນັ້ນເນາະ ບໍ່ພໍໄດ້. ສູ້ກັບ ຫຼາຍບ່ອນຈ່າຍ ສົມມຸດກໍເຂົ້າແດ່ ກໍຊ່ອຍດອງຊ່ອຍຫຍັງກໍ ມັນສູ້ກັບການອຶດເຂົ້ານະຍາກ ຍາກ. ໂດຍ. ນອກຈາກວ່າເຮົາມີເຂົ້າກິນແຫຼະ ເຮົາມີເຂົ້າກິນບໍ່ຂາດມື້ແຫຼະ. ໂດຍ. ອັນນີ້ຍັງວ່າພໍເຮັດຢ່າງອື່ນໄດ້ເນາະ. ໂດຍ. ນຶກອອກບໍ່ພີ່ນ້ອງ ເຮົາຫາເງິນພໍໄດ້ແຕ່ຊື້ເຂົ້າຫັ້ນນະ. ກໍນຶກອອກ ກໍສູ້ ກໍແບບບໍ່ຖອຍແຫຼະ ແລ້ວກໍມັນບໍ່ໄດ້. ເພິ່ນຢາກຊື້ຜ້າຫຍັງກໍບໍ່ໄດ້ ເຮົາໄປນຸ່ງເທກັບເຂົ້າ. ໂດຍ. ມັນເລີ່ມຕົ້ນພື້ນຖານນະ ມັນອຶດເຂົ້າມາເນາະ. ແມ່ນ. ໂດຍ. ມັນກໍຍາກ ຈັ່ງຊີ້ຫັ້ນນະ. ນຶກອອກບໍ່ພີ່ນ້ອງ? ຫຼາຍໆຄົນກໍຊິຄິດບໍ່ອອກ. ອັນນີ້ຄິດອອກ ຊິເຮັດກໍມັນບໍ່ພໍໄດ້. ນຶກອອກບໍ່ພີ່ນ້ອງ? ນຶກອອກ. ຄືຄົນທຸກແຮງອີ່ຫຼີ ຈັກຊິນຶກອອກເນາະ. ໂດຍ. ຖ້າຜູ້ໃດເຄີຍຜ່ານມາ ຖ້າຄົນທີ່ເຂົາເລີ່ມຕົ້ນຈາກຖານະປານກາງ ເຂົາກໍອາດຈະຄິດບໍ່ອອກເດ້. ຄິດບໍ່ອອກ. ເຮົານີ້ກໍຜ່ານແລ້ວ ຄວາມທຸກນີ້ກໍ ຍັງຄວາມລວຍຍັງບໍ່ຜ່ານ. ນີ້ກໍເຫັນນີ້ກໍດີໃຈແຫຼະ. ເຫັນເສົາເຫັນໄມ້ນີ້ກໍດີໃຈແລ້ວ. ເກີດມາກໍຢາກໄດ້ຄືບ້ານຄືເມືອງ ແລ້ວມັນບໍ່ໄດ້ນະ. ຫາຢູ່ ເຮົາກໍ ສູ້ຕໍ່ໄປ ແບບບໍ່ຖອຍ. ຄືຈະເປັນແບບນີ້ພີ່ນ້ອງເອີຍ ກໍຄືຄົນທີ່ມັນເປັນແຕ່ລະລຳດັບເນາະ. ໂດຍ. ໂດຍ. ຢ່າງເຊັ່ນທີ່ເຂົາພວກເຮັດທຸລະກິດໃຫຍ່ໆນະ ເຂົາມອງພໍ່ຄ້າຊາວຂາຍ ເຂົາກໍຄິດວ່າມັນເປັນແຕ່ລະຊັ້ນນະ. ນຶກອອກບໍ່ພີ່ນ້ອງ? ແມ່ນ. ມັນເປັນແບບຊີ້ນັ້ນນາ ຈັກຊິວ່າແນວໃດ ມັນເປັນແຕ່ລະລຳດັບ. ໂດຍ. ຄົນທີ່ຫາເງິນເກັ່ງ ເຂົາມອງຄົນແບບນີ້ ເຂົາມອງຄົນແບບຄົນທີ່ຫາເຊົ້າກິນຄ່ຳກໍແບບໜຶ່ງ ມັນກໍເປັນແຕ່ລະລຳດັບ ມັນຈະເປັນແຕ່ລຳດັບຫຼຸດລົງມາເນາະ. ໂດຍ. ກະຄືຊິຄິດກັນອອກແຫຼະເນາະພີ່ນ້ອງ. ໂດຍ. ວ່າອັນໃດເປັນອັນໃດເນາະ. ໂດຍ. ບາງຄົນກໍອາດຈະຄິດບໍ່ອອກກໍມີ. ເອົາລະ ສຳລັບຄລິບນີ້ຂໍຕົວໄປກ່ອນ ເອົາໄວ້ໂອກາດໜ້າ ເອົາໄວ້ EP ໜ້າ ພໍ້ກັນໃໝ່. ໄປກ່ອນ ສະບາຍດີ.